ओम नमो भगवते वासुदेवाय। दशम स्कंद गोपलीला द्वितीय अध्याय। प्रथम अध्याय अवशेष वृत्तांत द्वितीये प्रकाश। श्री शुक उवाच नमोई नृसिंहचरण कहिबि विष्णुर पुराण। शुक कहन्ति शुण राये मर्त्य जन्मिले देवताए। भज वंशरे उत्पन्न प्रतापी राजा सुरसेन। पूर्वे मथुरापुरे थिला अनेक नृपति जिणिला। तेणु कटक मधुपुरी जहि विजय नरहरि। से राजा गोविंद भक्त ताहार उग्र सेन सुत। देवकी नामे तार भ्रात ताहार देवकी दुहित। रूपे कमला नहे सरी से कन्या वसुदेव बरी। माया भियाण पद्मनाभ करन्ति विवाह उत्सव। विवाह कराई कन्या बर जाबत मंगल व्यवहार। जन व्यवहारे से देवक अनेक देला यौतुक। चतुर शतहस्ती देला कंठे लंबाई स्वर्णमाला। 18 रथ जुते अश्व देला 1.5 युते। बेनी सतेक परिबारी देला से अलंकार भरी। बाजई बीर तुर बाद्य के कहु विभार संपद। रथे बसाई कन्या बर नबरु हईला बाहार। कुसुम बरसंती घेनी मंगल कले वेद ध्वनि। उग्रसेनर कंस सुत देखिन हईला उसत। जाहार नामे देवे डरी चालन्ते कंपे वसुंधरी। शुद्ध सुवर्ण रथे बसी राजाए कंसरे प्रशंसी। भग्नीर प्रिय बंधु पणे रथरे बसिला पणे। अश्व दौड़ी धरी करे रथ बाहई धीरे धीरे। थकाए दूर पथ गला आकाशु शब्द शुभिला। ता शुणी चाहिला गगने शब्द शुभु अछि शून्ये। रे रे असुर कंस शुण न जाणु आपणा मरण। जाहार बाहु अछु रथ तते मारिब तार सुत। अष्टम गर्भे जात होई मारिण उश्वासिब मोहि। शुणी अंतरिक्ष वचन रथरु ओह्लाइ बहन। करे उंचाई कर बाळ धइला देवकीर चूळ। बोलई भल ए विचार कुमारी काळू याकु मार। मुणु माइले जीव सरी देवंक संगे किंपा कଳି। अधर चापीरो से चाही कंपई देवकीर काए। कंसकु वसुदेव चाही भये चिंतई भावग्राही। कंसर भुज करे धरी बोलई रख दंड धारी। तू अटु महत पुरुष संसारे थिब तर जस। धार्मिक बोलंती सकळे देवकी मारु किंपा बळे। व्यवहार काळे एड़े कर्म केमंते सही बिटी धर्म। देहर संगे मृत्यु जात नाही कि तोहर तदंत। बालक वृद्ध जे तरुण अवश्य होइब मरण। देह बहिले निश्चय मरी मरण छारे किंपा डरी।
ଏ ଜୀବ ମରଣ ନିକଟେ, ବେଗେ ଚିନ୍ତଇ ଅନ୍ୟ ଘଟେ। ଏହାର କଲା କର୍ମମାନ, ତେଣୁ ହୁଅନ୍ତି ସାବଧାନ। କର୍ମର ବଶ ହୋଏ ଜନ୍ତୁ, ଜନ୍ମ ମରଣ କର୍ମ ହେତୁ। ଯୋକ ଯେ ଏକଇ ଚରଣେ, ଯେ ସନେ ସଞ୍ଚରଇ ତୃଣେ। ଜୀବ ଯେ କର୍ମେ ସଞ୍ଚରଇ, ଜନ୍ମ ମରଣ ନାମ ଏହି। ନିଦ୍ରାରେ ଯେ ସନେ ସ୍ୱପନ, ଦେଖିଣ ପାସରଇ ମନ। ଦେହରେ ଥାଇ ଯେତେ କରି, ଦେହ ଛାଡ଼ିଲେ ତା ପାସରି। କରଇ ପରଲୋକ ଭୋଗ, ପୁଣି ହିଁ ରଜବୀର୍ଯ୍ୟ ଯୋଗ। ଜନ୍ମିଲେ ପାସରଇ ତାହା, ଏମନ୍ତ ଅନାଦିର ମାୟା। ଏକଇ ପୁରୁଷ ମୁରାରି, ସକଳ ଘଟେଛନ୍ତି ପୁରୀ। ସତେକ ଜଳ ଘଟ ଥୋଇ, ଚାହିଁଲେ ଆକାଶ ଦିଶୋଇ। ପୁଣି ତା କଲେ ଏକ ଗୋଟି, ତହିଁ ଚାହିଁଲେ ଥାଇ ଘଟି। ଆକାଶ ନୁହଁ ନା ଭିନ୍ନ, ବିନାଶ ହୋଏ ଘଟମାନ। ଏମନ୍ତ ଆତ୍ମାର ବିବେକ, ଏହା ଜାଣନ୍ତି ଜ୍ଞାନୀ ଲୋକ। ତୁ ଅଟୁ ମହତ ପୁରୁଷ, କିମ୍ପା ବହେଣି କରୁନାଶ। ଜୀବ ମାରନ୍ତି ଆତ୍ମ ସୁଖେ, ଅନ୍ତେ ସେ ପଡ଼ନ୍ତି ନରକେ। ଏସାନ ବହେଣି ତୋହର, ଏହାକୁ ରକ୍ଷା କର ବୀର। ଶୁକ ବୋଲନ୍ତି ଶୁଣ ରାଏ, ଅସୁର ସ୍ୱଭାବେ ନିର୍ଦ୍ଦୟେ। ଭିଣୋଇ ବୋଲ ନ ଶୁଣିଲା, ପୁଣି ହିଁ ହାଣିବି ବୋଇଲା। ଦେଖିବ ସୁଦେବ ବିଚାରି, କାନ୍ଦିଣ ସୁମରେ ମୁରାରି। ପୁଣି ବିଚାରୁଅଛି ମନେ, ଦେବକୀ ରଖିବି କେଶନେ। କେଶହୁ ଏହାର ବିକଳ, ଲାଭ ଦେଇ ରଖିବି ମୁଁ ମୂଳ। କିବା ନ ହୁଣୁ ମୋର ସୁତ, କଂସ ହୋଇବ ପ୍ରାଣେ ହତ। ଅଥବା ନହି ବଟି ପଏ, ଜାଣନ୍ତି ପ୍ରଭୁ ଦେବରାଏ। ଏମନ୍ତେ ମନେ ବିଚାରିଲା, କଂସର ମୁଖକୁ ଚାହିଁଲା। ବୋଲଇ ଶୁଣ ବୀର କଂସ, ଛାଡ଼ ତୁ ବହେଣିର କେଶ। ଏହାର ସୁତ ତତେ ମାରି, ଏ ତୋର ନୁହଁଇ ବଇରି। ଏ ଯେତେ ଶିଶୁ ପ୍ରସବିବ, ତୋର ନିକଟେ ଦେବି ସର୍ବ। ତୁ ଅଟୁ ପୁରୁଷ ମହତ, ଏ ମୋର ତିନିବାର ସତ୍ୟ। ଶୁଣନ୍ତୁ ଦଶ ଦିଗ ଲୋକେ, ଏଠାରେ ଅଛନ୍ତି ଯେ ଥୋକେ। ଏକଥା ମୋହର ପ୍ରମାଣ, ଏଥକୁ ସାକ୍ଷୀ ନାରାୟଣ। ବସୁଦେବର ବୋଲ ଶୁଣି, କଂସ ହିଁ ମନେ ମନେ ଗୁଣି। ବିଚାରି ମଣିଲା ବିଶ୍ୱାସ, ଛାଡ଼ିଲା ବହେଣିର କେଶ। ଆନନ୍ଦ ହୋଇବେ ନିଜନେ, ଗଲେ ସେ ଯେ ଯାହା ଭୁବନେ। କେତେ ହେଁ ଦିନ ତହିଁ ଗଲା, ଦେବକୀ ଗର୍ଭ ଉପୁଜିଲା। ବରଷ ବରଷକେ ସୁତ, ହୋଇଲା ଏକଇ ଦୁହିତ। ପ୍ରଥମେ ହୋଇଲା ତନଏ, ରୂପେ ଶୋଭିତ କାମ ପ୍ରାଏ। ସୁତକୁ ଦେଖି ବସୁଦେବ, ବିକଳେ ଚିନ୍ତଇ ମାଧବ। ଏ ପୁତ୍ର ଦେବଇ କେମନ୍ତେ, ସତ୍ୟ ଯେ କରିଛି ଯୁକତେ। ଦେବକୀ ମୁଖକୁ ଚାହିଁଲା, ହା କୃଷ୍ଣ ବୋଲି ଡାକ ଦେଲା। କୋଳରେ ଘେନିଲା ତନୟ, ହୋଇଲା ହରଷ ବିସ୍ମୟ। କଂସର ସଭାରେ ମିଳିଲା, ବାଳକ ତଳେ ଶୁଆଇଲା। ଦେଖି ଚକିତ ସଭାଜନେ, କଂସ ବିଚାରୁଅଛି ମନେ।
ଏତନୁ ହଇ ମୋ ବୈରୀ ଅଷ୍ଟମ ଗର୍ଭ ମତେ ମାରି। ଏହାର ଜାଣିଲି ମୁଁ ସତ୍ୟ ନେଉ ଏହାର ନିଜ ସୁତ। ହସିଣ ବସୁଦେବ ଚାହିଁ କହଇ ବିଶ୍ୱାସ କରାଇ। ଏବେ ଜାଣିଲି ତୋର ସତ୍ୟ ନିୟତ ହର ନିଜ ସୁତ। ଶୁଣି ବସୁଦେବ ଚକିତେ କଂସକୁ ନ ଯାଇ ପରତେ। କ୍ଷଣକେ ରହିଣ ବିଚାରି ପୁଣି କୁମର କଳେ ଧରି। ବାଟରେ କରଇ ବିଚାର ଦୁଷ୍ଟ ଦାନବ ଦୁରାଚାର। ଯେବେ ମୁଁ ନେବି ବାହୁଡ଼ାଇ ପୁଣି ମାରିବ କଂସ ନେଇ। ଦେବକୀ କଷ୍ଟ ହେବ ବଡ଼ କିସ କରିବି ମୁହିଁ ରାଡ଼। ହରି ଭିଆଣ କଲା ଯାହା ଅବଶ୍ୟ ଭୁଞ୍ଜିବି ନା ତାହା। ଏମନ୍ତେ ଦୁଃଖେ ସୁଖେ ଯାଇ ଦେବକୀ ନିକଟେ ମିଳଇ। ସୁତକୁ ଦେଲା ତାର କୋଳେ କାନ୍ଦଇ ମାୟା ମୋହ ଭଳେ। ସୁତକୁ ଦେଖିଣ ଦେବକୀ ଆନନ୍ଦେ କେ ପାରିବ ଲେଖି। ରଜନୀ ହୋଇଲା ପ୍ରବେଶ ମିଳିଲା ଅନ୍ତପୁରେ କଂସ। ଶୀତଳ ମଣହି ସାରିଲା ସୁଖେ ପଲ୍ୟଙ୍କେ ବିଜେ କଲା। ତକ୍ଷଣେ ମିଳିଲେ ନାରଦ ଆନନ୍ଦେ କଲେ ବୀଣାନାଦ। ଦେଖିଣ ତେଜିଲା ଶୟନ ପ୍ରଣାମ କଲା କବହନ। ନିଜ ଆସନେ ବସାଇଲା ବିଶ୍ୱାସେ ଚରଣେ ପୂଜିଲା। ଭକତି ଦେଖିଣ ନାରଦ କହନ୍ତି ଶୋକ ଗଦ ଗଦ। ଶୁଣ ଅସୁର ଚୂଡ଼ାମଣି ତୋର ମରଣ ମୁହିଁ ଶୁଣି। ତୋ ଦୁଃଖ ଦେଖି ମୁଁ ବିକଳ ଦେଖ ନୟନେ ଅଶ୍ରୁ ଜଳ। ଶୁଣ ଦାନବ ଶିରୋମଣି ତୋର ମରଣ ତଥ୍ୟ ବାଣୀ। ଭୂମିରେ ଦେଖିଣ ବିକଳ ଗୁହାରି କଲେ ଦେବ ବଳ। ବ୍ରହ୍ମାର ତୁଲେ ଶୂଳ ପାଣି କ୍ଷୀର ସମୁଦ୍ରେ ସ୍ତୁତି ଭଣି। ବ୍ରହ୍ମାଙ୍କୁ କହିଲେ ଅନନ୍ତ ମନୁଷ୍ୟେ ହଇବି ମୁଁ ଜାତ। ମାରିବି ସକଳ ଅସୁର ନାସିବି ଅବନୀର ଭାର। ଏମନ୍ତ କଲେ ଦେବଗଣ ତତେ ମାରିବେ ନାରାୟଣ। ଦେବକୀ ଅଷ୍ଟମ ଗର୍ଭର ନିଶ୍ଚୟେ ମରଣ ତୋହର। ବ୍ରହ୍ମାର ବଚନେ ମୁରାରି ମାୟା ମନୁଷ୍ୟ ରୂପ ଧରି। ତତେ ମାରିବେ ସେ ଅନନ୍ତ ତୁ କିମ୍ପା ହୋଇଲୁ ନିଶ୍ଚିନ୍ତ। ଦେବେ ଉପୁଜିଛନ୍ତି ଅଂଶେ ଗୋପନ ଗରେ ଭଜ ବଂଶେ। ନନ୍ଦ ଯଶୋଦା ଆଦି ଯେତେ କହିବି ଏକେ ଏକେ କେତେ। ଦେବକୀ ଦେବୀ ବସୁଦେବ ଏ ଆଦି ଯେତେକ ଯାଦବ। ତୋର ସେବକ ଯେତେ ଲୋକ ଦେବତା ମାନେ ଏଠି ଦେଖ। ଏହା ତୁ ନ କଲେ ବିଚାର ନିକଟେ ମରିବୁ ଅସୁର। କଂସକୁ କରାଇ ଉଚ୍ଚାଟ ନାରଦ ଗଲେ ଶୂନ୍ୟ ବାଟ। ଦୁଃଖେ ରଜନୀ ପୁହାଇଲା ନିଜ ସଭାରେ ବିଜେ କଲା। ଅସୁର ବଳ ଘେନି ସଙ୍ଗେ ଧାଇଁଲା ପବନହୁ ବେଗେ। ଦେବକୀ ମନ୍ଦିରେ ମିଳିଲା କୋପେ ଅଧର କାମଡ଼ିଲା। ଦେବକୀ ମୁଖକୁ ଅନାଇ ବୋଲଇ କପ ଭର ହୋଇ। ତୁଅଟୁ ବହେଣି ମୋହର ମୋର ଚରଣେ ତ ବିଚାର। ମୁଁ ଏହା ଜାଣିବି କେମନ୍ତେ ଭିଣୋଇ ବୋଲେ ଗଲି ପ୍ରତେ। ଏମନ୍ତେ ଅନେକ ବୋଇଲା
कोणु बालक घेनी गला बेनी चरण करे धरी बुलाई अंतराळे करी कोपे अनेक गाली देला शिला उपरे कचाड़िला देवकी वसुदेव आनी बंधन कला पाद पाणी माड़ मराई महारोषे पाद भरिला लोह पासे धन संपद कला जुर आनी भरिला बंदी घर सात कबाट महाबल लौह किणी नरगल प्रहरी सतेक जगाई कहई रोष भर होई देवकी जेते प्रसविब मोहर आगे जणाइब जे मोर न करिब बोल सेटी मोहर शत्रुसल निज पियर अणाइला अनेक माड़ मराइला सांकोली देला बंदी घरे अनेक जादव संगरे असुर स्वभावेण कंस माइला आपणार वंश कोप संहरी निज पुरे दैत्य पशिला भितरे कंस जानाई जोग बले मुजात दानवर कूले अनेक बार मते मारी मुख न देला नर हरि एबे मारिब हरि मते भाग्य मोके करिब अंते एमंत मने विचारिला जदुंक संगे बाद कला शुण सुजने कृष्ण गीत गोविंद पादे देई चित्त पंडिते न घेनिब दोष कृष्ण चरित सुधारस हरि चरणे देई चित्त कहई विप्र जगन्नाथ। इति श्रीमद्भागवते महापुराणे पारमहंस्यां संहितायां दशमस्कन्धे देवकी विवाह नाम द्वितीय अध्याय। ओं नमो भगवते वासुदेवाय।